ວັນນີ້ເຮົາກໍຈະມາທຳເມນູເຂົ້າຕົ້ມ ເຂົ້າຕົ້ມໄກ່ ໃສ່ປາທູນຳ ແຍງແມວກິນ ບໍ່ໄດ້ ຊື້ມາໃຫ້ແຕ່ມັນ ບໍ່ໄດ້ ເຮົາຕ້ອງກິນນຳ. ກໍລວບລັດຕັດຕອນເລີຍ ຂັ້ນຕອນຕົ້ມນ້ຳຮ້ອນໃຫ້ເດືອດ ເອົາເຂົ້າໃສ່ ໃສ່ຫຍັງກໍໄດ້ຕາມໃຈຊອບ. ອັນນີ້ໄກ່ຕົ້ມເຫຼືອ ໄກ່ຕົ້ມເຫຼືອແຕ່ມື້ເຊົ້າແລ້ວນີ້ ຕົ້ມສຸກໄປແລ້ວ. ປົກກະຕິເຂົາໃສ່ແຄຣອດ ອັນນີ້ໃສ່ບັກແຕງ ແຊບຄືກັນ. ດົນຕີໄມ່ມີການແຂ່ງຂັນ ອາຫານໄມ່ມີສູດສຳເລັດຄັບ. ກໍແລ້ວແຕ່ຢາກໃສ່ຫຍັງ ປ່ຽວຫວານມັນເຄັມ ຕາມໃຈຊອບ. ມັກຂົມກໍໃສ່ເພ້ຍໃສ່ບີເຂົ້າໄປ ອັນນີ້ໃສ່ຜັກຫອມ ຫອມລວມ ຫອມລວມລົງໄປ. ອັນນີ້ກະທຽມຈຽວ ຫອມຈຽວ ຊື້ເຂົ້າມາ ໂອ້ ໄມ່ໄດ້ທຳເອງ ຂີ້ກຽດ ຂີ້ຄ້ານກຳໄລ ຊື້ມາ 10 ບາດ. ໂອ້ຍ ຜູ້ຢາກໃສ່ໄຂ່ກໍໃສ່ ຜູ້ບໍ່ຢາກໃສ່ກໍບໍ່ໃສ່ໄຂ່ກໍໄດ້ ແລ້ວແຕ່. ອັນນີ້ຂ້ານ້ອຍຊິໃສ່ ຂ້ານ້ອຍຊິໃສ່ໄຂ່ ຮຽບຮ້ອຍ ໄປ ຈົບ ສຸກແລ້ວກໍກິນ ແລ້ວກໍກິນ. ແຊບ ແຊບ.